नमो भगवते वासुदेवाय। श्रीमद्भागवत दशम स्कंध पंचनवतितम अध्याय। शुक उवाच शृण राजन परीक्षित कृष्ण महिमा भागवत। पूर्वे जे सरस्वती तीरे मिली सकल मुनिवरे यज्ञ करिबा अनुमते विचार कले सर्वशास्त्रे। जगते देव देवतीनी विष्णु शंकर पद्मजोनी। एतिनी मध्ये जे प्रधान से आंभ यज्ञ रे वरण। एमंते करी सनमत भृगुना मेण ब्रह्मासूत। एतिनी देवता कलने ताहांकु पेशी दूतपणे। बोइले वचन विश्वास तिनी देवंकु बरी आस। ऋषिंक आज्ञा घेनी बेगे भृगु चलिले शून्य मार्गे। हरि हरि बोला। ब्रह्मार सभा मध्य जाई भृगु मिलिले छल बही। ब्रह्मांकु छलिबार आसे अवज्ञा करी बसी पासे। ब्रह्मांकु प्रणाम न कले स्तुति वचन न बोइले। ता देखी ब्रह्मा महाकोपी गाढ़े दर्शने ओष्ठ चापी। बोलंती ज्येष्ठ पुत्र एही ए मोते अवज्ञा से बही। पुणी विचारी दिव्य ज्ञाने पुत्रंकु नासीबा केशने। एहाकु कले आज नाश मोते होइब पजस। एते विचारी दुष्ट मन तक्षणे ब्रह्मा कले सम। अनल जेह्ने जल पाई लिभई कुंड मध्य थाई। भृगुकु पुत्र भाव घेनी शांत होइले कुश पाणी। ताहा जानिले ब्रह्मासुत कपोले देई बेनी हस्त। प्रणमी ब्रह्मांक चरणे भृगु चलिले तत्क्षणे। पथे चलन्ते मन तोषे मिलिले कैलास देशे। रुद्र उठिले भृगु चाही बोलंती ए मो ज्येष्ठ भाई। धाइले आलिंगन आसे भृगु चलिले बाम पासे। ता देखी रुद्र कोप भरे बेगे त्रिशूल धरी करे। धाइले अरुण लोचने दहिबा प्राय त्रिभुवने। ता देखी भृगु कर जोड़ी बेगे शंकर पादे पड़ी। अनेक स्तुति वाक्य भणी शांत कराई शूल पाणी। अनेक मते भाव कले तक्षणे वैकुंठ गले। द्वारे पसंते ब्रह्मासुत शुणिले विष्णु निद्रागत। मुहूर्ते रही अवकाशे तक्षणे भृगु महारोषे। विष्णु शयन स्थाने मेली निद्रा अचेत वनमाली। उत्तान शयने आनंदे ता देखी भृगु महाक्रोधे। ब्राह्मण पणे गर्भ बही पादे माइले हृदय नेई। कोपे गर्जंती गरुतर शुणी उठिले चक्रधर। लक्ष्मीर करे धरी मुष्टि पल्यंकु कृष्ण बेगे उठी। विप्रचरण तले पड़ी बोलंती बेनी कर जोड़ी। विप्र तोर आगमन आज शरीर मोर धन्य।
ভবিপ্রবশ এ আসনে অপরাধ কলি মু অজ্ঞানী এ অপরাধ ক্ষমা কর কোমল চরণ তুম্ভর কঠোর হৃদয়ে বাজিলা মো মনে কষ্ট উপুজিলা নপুণ বথাই চরণ হেমন্ত বলি নারায়ণ বিপ্রচরণ জলে ধোই পাদ উদক শিরে লই আজ শরীর মোর ধন্য পবিত্র হইলা জীবন এ বিশ্ব সংসার সমেতে লোকপাଳକ ছন্তি যেতে আজ পবিত্র এ সকলে তো পাদর তীর্থ জলে ভবিপ্রবর মোর হৃদে কমলা সই আনন্দে আজ পবিত্র মোর ঘর ধন্য এ জীবন মোহর অতি আদরে নারায়ণ পূজিলে ভৃগুর চরণ মধুর বাক্যে লক্ষ্মীপতি ব্রাহ্মণ মন কলে শান্তি বিষ্ণু মহিমা গুণ দেখি ভৃগু বুঝিলে বেনিয়াখি কণ্ঠ কুণ্ঠিত মন্দস্বর ରୋମ ପୁଲକ କଳେବର ବିଷ୍ଣୁର ଭାବ ହୃଦେ ବହି ଭୃଗୁ ଚଳିଲେ ତୋଷ ହୋଇ ଏମନ୍ତେ ବିଷ୍ଣୁ ଭାବ ଭୋଳେ ମିଳିଲେ ସରସ୍ୱତୀ କୂଳେ ବ୍ରହ୍ମ ଋଷିଙ୍କ ମଧ୍ୟେ ଯାଇ ବୋଲନ୍ତି ଶିରେ କର ଦେଇ ବ୍ରାହ୍ମଣ କହେ ସର୍ବ କଥା ଯାହାର ଯେମନ୍ତେ ବ୍ୟବସ୍ଥା ভৃগু বচন বিপ্রে শুনি বিষ্ণু মহিমা পরিমাণী যে হরি জগত ঠাকুর মিত্র ঐরি নাহি যার তার স্মরণে মন শান্তি ন লাগে ভববন্ধ ভ্রান্তি যার চিন্তনে ধর্ম জ্ঞান সূচি নিষ্কামে যোগক্ষেম निर्मल जस विकासई जार स्मरणे पाप नाही मुनि सन्यासी शांत नर समदरसी चित्त जार जेओबा अकिंचन जन ताहांक गति भगवान जा प्रिय रूप सत्वगुण जा इष्ट देवता ब्राह्मण ताहांकु यज्ञे पूजा करी सकल दुख अपहरी त्रिगुणे तीन रूप तार राक्षस असुर जे सुर जे रूप सत्वगुणमय तहु मिलिला सर्वश्रेय निर्मल चित्ते मुनिगणे कानने निश्चल आसने गोविंद पादे ध्यान करी हेले तरिले भवबारी बोलई विप्र जगन्नाथ कृष्ण महिमा व्यास सुत जहा कहिले राजा गे सुजने चिंत सेही मार्गे पुराण भागवत वाणी के कही पारे परिमाणी कृष्ण सकल प्राणी देहे दृश्य अदृश्य ज्ञान मोहे निर्लेप साक्षी रूप होई जहा जेते ज्ञान देई सकल जंतु चित्त गते गत आगत कर्म पथे भ्रमण दुख करे दूर जेबे भजई तापयर शुण राजन सावधाने ब्राह्मण द्वारका भुवने से विप्र द्वारका बसती पत्नीर गर्भे ता संतति गर्भ प्रसव काले तार जेते उपुजिले कुमार गर्भरे 10 मास थांती भूमि रे पड़िले मरंती से मृत पिंड कोले धरी विप्र विकले शोक करी कृष्णर द्वारे नेई थोई बोलई विप्र कोप वही ब्रह्म हिंसक जदुवंश सठ हृदय अविश्वास निर्दय बुद्धि दुराचार दुशील पापिष्ट पामर गर्वित विषय विलासे हेमंत राजा कर्म दोषे दंडे न थाई एहा देशे हेमंत बोली महारोषे मो पुत्र जन्म काले मला हेमंत बोली शोक कला पुणी बोलई खेद चित्ते ए दुष्ट काल विपरीते हिंसा व्यवहार नर राय
ଦୁଶ୍ଶୀଳ ଅଜିତ ଇନ୍ଦ୍ରିୟ। ହରି ହରି ବୋଲ। ହେମନ୍ତ ନରପତି ଦେଶେ ଯେ ପ୍ରଜା ରହନ୍ତି ବିଶ୍ୱାସେ, ଦୁଃଖୀ ଦରିଦ୍ର ହୁଅନ୍ତି ନିତ୍ୟେ, ମରନ୍ତି କାଳ ପ୍ରାପତେ। ହେମନ୍ତେ ବାଳକ ପକାଇ ବିପ୍ର କାନ୍ଦଇ ଗୃହେ ଚାହିଁ, ହେମନ୍ତେ ପ୍ରତି ସମ୍ବତ୍ସରେ ପୁତ୍ର ମରନ୍ତେ ବିପ୍ର ଘରେ। ପୁଣି ପକାଇ ରାଜଦ୍ୱାରେ ବିପ୍ର କାନ୍ଦଇ ଉଚ୍ଚ ସ୍ୱରେ, ନିତ୍ୟ ନିନ୍ଦଇ କୃଷ୍ଣ ରାମ ବିପ୍ର ସ୍ୱଭାବେ ଗରୁତ୍ତମ। ଏକ ଦ୍ୱିତୀୟ ବୋଲି ଗଣେ ତୃତୀୟ ଚତୁର୍ଥ ପ୍ରମାଣେ, କୃଷ୍ଣର ଦ୍ୱାରେ ପୁତ୍ର ଥୋଇ କୋପେ ଅନେକ ଗାଳି ଦେଇ। ହେମନ୍ତେ ନବ ପୁତ୍ର ମଲା ଶୁଣ ହୋ ଶ୍ରୀକୃଷ୍ଣଙ୍କ ଲୀଳା। ଅର୍ଜୁନ ଥିଲା ନିଜ ଦେଶେ ଏକଥା ଶୁଣି ସେ ବିଶ୍ୱାସେ, ମିଳିଲା ରାଜଦ୍ୱାରେ ଆସି ଦେଖିଲା ବିପ୍ର ଅଛି ବସି। ମୃତ ବାଳକ ଧରି କୋଳେ କାନ୍ଦଇ ଜୀବନ ବିକଳେ, ନିନ୍ଦଇ ରାମ ବନମାଳି ଗର୍ଜଇ କୋପେ ଦେଇ ଗାଳି। ବିଷ୍ଣୁ ନିନ୍ଦନ ବାକ୍ୟ ଶୁଣି କୋପେ ଚାହିଁଲା ବୀରମଣି, ବ୍ରାହ୍ମଣ ବୋଲି ଭୟ ପାଇ କର ଅଞ୍ଜଳି ଶିରେ ଦେଇ। ବୋଲଇ ଶୁଣ ବିପ୍ରବର ଏ କୋପ ଶୋକ ତୁ ସଂହର, ତୋହର ରାଜେ ବିପ୍ରବର ବିରକ୍ତି ନାହିଁ ଧନୁର୍ଦ୍ଧର। ବ୍ରାହ୍ମଣ ପ୍ରାୟ ଯଜ୍ଞ କରି କିବା ବୁଲନ୍ତି ପେଟ ଭରି, ଧନ ତନୟ ଦାରା ଜୁତେ ଯହିଁ ବ୍ରାହ୍ମଣ ଶୋକ ଚିତେ। ଜନ ପରଜା ଯହିଁ ଦୁଃଖୀ ପଣ୍ଡିତ ଜନେ ନିରିମାଖି, ସେ ରାଜା ରାଜ କୂଳେ ହୀନ ଧିକତ ତାହାର ଜୀବନ। ଜନ ପରଜା ନ ରଖନ୍ତି ନଟଙ୍କ ପ୍ରାୟ ସେ ଜିଅନ୍ତି। ଏବେ ହୋ ବିପ୍ରବର ଶୁଣ ଦେଖ ମୋହର ବୀରପଣ, ଧନୁ ଗାଣ୍ଡିବେ ଗୁଣ ଦେଇ ତୋରି ପୁସହାରିବି ମୁହିଁ। ରଖିବି ତୋହର ବାଳକ ମୋର ପ୍ରତିଜ୍ଞା ଏବେ ଦେଖ, ପ୍ରସବ କାଳେ ତୋର ଘରେ ମୁଁ ଧନୁ ଧରିଥିବି କରେ। ରଖିବି ତୋହର କୁମର ସତ୍ୟ ବଚନ ଏ ମୋହର, ଦେଖ ମୋହର ଧନୁ ଦୀକ୍ଷା ଯେବେ ନ ପାରେ କରି ରକ୍ଷା। ଅନଳେ ଛାଡ଼ିବି ମୁଁ ପ୍ରାଣ ତା ଶୁଣି ବୋଲଇ ବ୍ରାହ୍ମଣ, ଶଙ୍କର ସଣ ଦାମୋଦର ପ୍ରଦ୍ୟୁମ୍ନ ରୁକ୍ମିଣୀ କୁମର। ଶାମ୍ବ କୁମର ଅନିରୁଦ୍ଧ ଧନୁ ସଂଗ୍ରାମେ ମହାଯୁଦ୍ଧ, ଏ ସର୍ବେ ମୋ ପୁତ୍ର ରକ୍ଷଣୀ କ୍ଷମ ନୋହିଲେ କେହି ଜଣେ। କି ଅର୍ଥେ ରଖିବି ମୁଁ ଆଶା ଦେଖାଇ କରୁଛୁ ଭରସା, ଏଣେ ମୋହର ପ୍ରତେ ନାହିଁ ତୋ ବୀରପଣ ମୁଁ ଜାଣଇ। ଶୁଣି ଅର୍ଜୁନ କୋପ ଭରେ ଶ୍ରୀ ଜଗନ୍ନାଥ ଭରସାରେ, ବୋଲଇ ଧନୁ ଧରି କର ଭୋ ବିପ୍ର ସତ୍ୟ ଏ ମୋହର। ଭୋ ବିପ୍ର ଶୁଣ ମୋ ବଚନ ମୁଁ ନୋହେ ରୋହିଣୀ ନନ୍ଦନ, କୃଷ୍ଣ ପ୍ରଦ୍ୟୁମ୍ନ ନୋହେ ମୁହିଁ ଅର୍ଜୁନ ନାମ ମୁଁ ବୋଲାଇ। ଦେଖ ଗାଣ୍ଡିବ ଧନୁ ମୋର ରଣେ ମୁଁ ତୋଷିଲି ଈଶ୍ୱର, ଅକ୍ଷୟ ତୁଣ ମୋର ହସ୍ତେ ଏକଥା ବିଦିତ ଜଗତେ। ମୃତ୍ୟୁ ଦେବତା ରଣେ ଜିଣି ତୋର ବାଳକ ଦେବି ଆଣି, ନଦେଲେ ଛାଡ଼ିବି ଜୀବନ ଶୁଣି ସାନନ୍ଦ ବିପ୍ରମନ। ମୃତ ବାଳକ ରାଜଦ୍ୱାରେ ହୋଇ ଚଳିଲା ନିଜ ପୁରେ, ଶୋକ ହରସ ଖେଦ ଛନ୍ନେ ଅର୍ଜୁନ ତେଜ ଗୁଣ ମନେ। ଏମନ୍ତେ ସମ୍ବତ୍ସର ପରେ ବିପ୍ର କାମିନୀ ନିଜ ଘରେ, ଗର୍ଭ ହୋଇଲା 10 ମାସ ଦେଖି ବ୍ରାହ୍ମଣ ମନେ ତ୍ରାସ। ବିକଳେ ଅର୍ଜୁନ ସୁମରି ଉଚ୍ଚେ ଡାକଇ ନାମ ଧରି, ହେ ବୀର ମଣି ରକ୍ଷା କର ମରଣ ମୁଖୁ ମୋ କୁମର। ଶୁଣି ଅର୍ଜୁନ ବେଗେ ଧାଇ ମିଳିଲା ବିପ୍ର ଦ୍ୱାରେ ଯାଇ, କର ଚରଣ ମୁଖ ଧୋଇ ତକ୍ଷଣେ ସୂଚିମନ୍ତ ହୋଇ।
हर गौरी पाद चिंती नमई पुण पुण क्षीति गांडीव गुणे देई कर मंत्र सुमरी विप्र घर रुंधिला नाना शस्त्र जोगे विप्र भुवन दश दिगे पंजुरी मध्य जेन्हे पक्षी विप्र भुवन तेन्हे लक्षी हेमंते जन्मिला नंदन अर्जुन शुणिला रोदन भूमि स्पर्शे शून्य गला बालक केही न देखिला तक्षणे विप्रकोप भरे मिलिला अर्जुन छामुरे बोलई पुरुष वचन धिक अर्जुन तो जीवन तोहर नपुंसक वाणी मुहि पापिष्ट ताहा शुणी न जानी होइली हरस एबे मु निश्चय निराश मृत बालक धरी कोले दंडे देखइबेनी डोळे एबे मो पुत्र गला केणे धन्य अर्जुन वीरपणे रुक्मिणी पुत्र महायोद्ध ताहार पुत्र अनिरुद्ध शंकर सण जगन्नाथ ए जहि नहिले समर्थ काहार बल रक्षा करी मर्त्य मानव देह धरी धिक तोहर मिथ्या बाणी प्रतिज्ञा कलु तु न जानी धिक गांडीव धनु तोर विविध शस्त्र उपहार दैवे हत कर्म तोर कुमति पापिष्ठ पामर मुखे जे कहु गर्भवाणी आपणा बल तु न जानी हेमंत विप्रकोपवाणी अर्जुन सावधाने शुणी विविध मते विधि करी गांडीवी धनु करे धरी मिलिला जमर भुवने रवि कुमार सन्निधाने ताहार पुरे विप्रसुत अर्जुन खोजिला बहुत न पाई मन दुख करी पुणी मिलिला इंद्रपुरी तही न पाई विप्रसुत अग्नि भुवने उपगत न पाई नईऋत देशे कोपे मिलिला सोम पासे तही न पाई विप्रबला वरुण नगरे मिलिला तही न पाई बेगे जाई कुबेर भुवने खोजई न देखी विप्रवर सूत विस्मय भाली वीर पार्थ तक्षणे निज विद्या बळे खोजिला सपत पाताळे न पाई नाग लोक तळे पुणी उठिला अंतराळे ऊर्ध्वे सपत लोके गला विप्र बालक न देखिला धनु खड़ग धरी करे पुणी मिलिला विप्र द्वारे प्रतिज्ञा भंगे वीरमणि अग्नि जालिला बेगे आनी अनल जलई प्रचंडे लोक गहल राजदांडे गोविंद शुणी निज पुरे मिलिले अर्जुन छामुरे सुहृद भावे नर हरि बोलंती बेनी कर धरी देख ए मनुष्य शरीर देव दुर्लभ सुख सार जे देहे चौवर्ग साधी एत नुहई अपराधी ए देह नासिबु केमंते सत्य वचन भंग अर्थे हरि हरि बोला मुतोते देखाइबि नेई विप्र बालक दश भाई आत्मा को आपणे न मार शुण पांडव वीरवर तोर महिमा ए जगते मोहि स्थापिबि दृढ़ मते जावत थिब ए मेदिनी तोर निर्मल जस घेनी एमंते अर्जुन को कही दारुक कृष्ण आज्ञा पाई उत्तम अश्वे साजी रथ दारुक उभा जोड़ी हस्त तक्षणे प्रभु चक्रधर धरी अर्जुन बाम कर रथे विजय नर हरि आनंदे शंख नाद करी पश्चिम दिगे रथ बाही चलते न देखिले केही सपत सिंधु सप्तदीप बेगे लंघिले विश्वरूप गिरिकानन भूमि जिणी अर्जुन संगे चक्र पाणी जिणिले लोका लोक देश
ଘୋର ଅନ୍ଧକାରେ ପ୍ରବେଶ। ରଥେ ଯୋଚିଲା ଅଶ୍ୱଚାରୀ, ଅନ୍ଧାରେ ପଥ ନ ବିଚାରି। ଦିଗ ନ ଜାଣି ଭ୍ରମଗତି, ତା ଦେଖି କମଳାର ପତି। ଚକ୍ର ଯେ ଥିଲା କୃଷ୍ଣ ଭୁଜେ, ସହସ୍ର ଆଦିତ୍ୟର ତେଜେ। ଅଗ୍ରେ ପେଶିଲେ ଚକ୍ରଧର, ଖଣ୍ଡିଲା ଘୋର ଅନ୍ଧକାର। ରାମକୁ ଦଣ୍ଡ ବାଣ ଯେହ୍ନେ, ତେଜେ ବିରାଜେ ରିପୁ ସୈନ୍ୟେ। ଚକ୍ରର ପଥ ତମ ଗଞ୍ଜେ, ନିଜ ପରମ ଜ୍ୟୋତି ତେଜେ। ତମ ନାସିଲେ କୃଷ୍ଣ ପଥେ, ଦେଖି ଅର୍ଜୁନ ଭୟ ଚିତ୍ତେ। ହସ୍ତେ ବୁଝିଲା ବେନି ଆଖି, ପଥେ ଅଦ୍ଭୁତ କର୍ମ ଦେଖି। ହେମନ୍ତେ ଗଲେ ତମ ଜିଣି, ରଥେ ଅର୍ଜୁନ ଚକ୍ର ପାଣି। ଦିଶିଲା ଜଳ ପୂର୍ଣ୍ଣ ଦେଶ, ତକ୍ଷଣେ ସମୁଦ୍ରେ ପ୍ରବେଶ। ପବନ ଯୋଗେ ଉର୍ମି ଗଣ, ଦିଶନ୍ତି ସ୍ୱରୂପେ ଭୀଷଣ। ସେ ଜଳ ମଧ୍ୟେ ଯାଇ ପଶି, ଦେଖିଲେ ଦିବ୍ୟ ତେଜ ରାଶି। ଦିବ୍ୟ ଭୁବନ ବିରାଜଇ, କିବା ଉପମା ଦେବୀ ମୋହି। ସହସ୍ର ମଣି ସ୍ତମ୍ଭ ସାଜେ, ସୁନ୍ଦର ଅଧିକ ବିରାଜେ। ମଧ୍ୟେ ସୁବର୍ଣ୍ଣ ସିଂହାସନ, ଦେଖି ନିଶ୍ଚଳ କଲେ ମନ। ଅନନ୍ତ ମହାଯୋଗେଶ୍ୱର, ଅଦ୍ଭୁତ ରୂପ ଭୟଙ୍କର। ଫଣା ସହସ୍ରେ ମଣି ସାଜେ, ଅମୂଲ୍ୟ ରତନ ବିରାଜେ। ଦ୍ୱିଗୁଣେ ବିରାଜଇ ଜ୍ୟୋତି, ଉତ୍କଟ ଲୋଚନେ ଦିଶନ୍ତି। ବେନି ସହସ୍ର ଜିହ୍ୱା ଶୋହେ, ସୁନ୍ଦର ଶିବ ଗିରି ପ୍ରାୟେ। ତାର ଉପରେ ଦିବ୍ୟ ରୂପେ, ସୁଖ ଆସନେ ମହାସର୍ପେ। ମହାନୁଭବ ଅନୁପମ, ସୁନ୍ଦର ପୁରୁଷ ଉତ୍ତମ। ନୀଳଜିମୁତ ଦେହ କାନ୍ତି, ପୀତ ବସନ ବିରାଜନ୍ତି। ପ୍ରସନ୍ନ ବଦନ ସୁନ୍ଦର, ବେନି ଲୋଚନ ଶୋଭାକର। କିରୀଟ ରବି କୋଟି ଗଞ୍ଜେ, ଅମୂଲ୍ୟ ମଣି ଗଣ ପୁଞ୍ଜେ। କପୋଳେ କୁଟିଳ କୁନ୍ତଳ, ଶ୍ରବଣେ ମକର କୁଣ୍ଡଳ। ଆଜାନୁଲମ୍ବେ ଚାରି ଭୁଜ, କଣ୍ଠେ କୌସ୍ତୁଭ ମଣି ତେଜ। ଶ୍ରୀବତ୍ସ ଚିହ୍ନ ହୃଦେ ଶୋହେ, ବନମାଳାଏ ଜନ ମୋହେ। ନନ୍ଦ ସୁନନ୍ଦ ଆଦି ସେବା, କରନ୍ତି ପଦ୍ମ ପାଦେ ସେବା। ଶଙ୍ଖ କମଳ ଚକ୍ର ଗଦା, ଯେ ଶୋହେ ଚତୁର୍ଭୁଜେ ସଦା। ନିଜ ମୂରତି ଧରି ପାଶେ, ଖଟନ୍ତି ଭକତି ବିଶ୍ୱାସେ। କମଳା ଆଦି ଅଷ୍ଟ ଦେବୀ, ବାମ ଦକ୍ଷିଣେ ଛନ୍ତି ସେବି। ବ୍ରହ୍ମା ଶଙ୍କର ଆଦି ଯେତେ, ଅଷ୍ଟଲୋକପାଳ ସହିତେ। ବ୍ରହ୍ମାଦି ଦେବଙ୍କର ଗତି, ଦେଖି ସମ୍ଭ୍ରମେ ଯଦୁପତି। ପରମ ଆତ୍ମା ପାଦ ଯୁଗେ, କୃଷ୍ଣ ବନ୍ଦିଲେ ଅନୁରାଗେ। କୃଷ୍ଣଙ୍କୁ ଦେଖି ବିଷ୍ଣୁ ତୋଷେ, ବୋଲନ୍ତି ପରମ ହରସେ। ତୁମ୍ଭେ ଯେ ନର ନାରାୟଣ, ସଂସାର ପରମ କାରଣ। ଭାରା ନିବାରେ ଦେବବାଣୀ, କ୍ଷୀର ଜଳଧି ତଟେ ଶୁଣି। ଆତ୍ମାରୁ ତୁମ୍ଭଙ୍କୁ ଭିଆଇ, ମର୍ତ୍ତେ ମନୁଷ୍ୟ ଦେହ ଦେଇ। ତୁମ୍ଭଙ୍କୁ କଲି ଅବତାର, ଖଣ୍ଡିଲ ଅବନୀର ଭାର। ସଂସାର ଇନ୍ଦ୍ରିୟ ଲାଳସେ, ଏବେ ହେ ନ ମିଳିଲ ପାଶେ। ଏଣୁ ମୁଁ ଚିତ୍ତେ କୋପ କରି, ଆଣିଲି ବିପ୍ର ସୁତ ହରି। ଦେଖିବା ପାଇଁ ରୂପ ତୁମ୍ଭ, ହସି କହନ୍ତି ପଦ୍ମନାଭ। ଏବେ ହୋ ବିଳମ୍ବ ନ କର, ଏମନ୍ତ କହି ଚକ୍ରଧର। ବିଷ୍ଣୁର ପଛେ ବିପ୍ରସୂତେ, ଥିଲେ ଯେ ଅଭୟ ନିଶ୍ଚିନ୍ତେ। କୃଷ୍ଣ ଅର୍ଜୁନ ପାଶେ ଯାଇ, ମିଳିଲେ ବିପ୍ର ଦଶ ଭାଇ। ଦେଖି ସାନନ୍ଦ ଚକ୍ର ପାଣି, ଅର୍ଜୁନ ତୁଲେ ତାଙ୍କୁ ଆଣି। ରଥେ ବସାଇ ଦାମୋଦର, ସେଠାରୁ ହୋଇଲେ ବାହାର। ବିଷ୍ଣୁଙ୍କୁ କରି ନମସ୍କାର, ଆସି ମିଳିଲେ ନିଜପୁର।
ବ୍ରାହ୍ମଣ ଦ୍ୱାରେ ପୁତ୍ର ଦେଇ ପାଦେ ନ ମିଳେ ଭାବଗ୍ରାହୀ ବୋଲନ୍ତି ନିଅ ତୋର ସୁତ ତୁ ମୋତେ ନିନ୍ଦିଲୁ ବହୁତ 10 ବାଳକ ନିୟ ଗଣି ସମ୍ଭାଳ ବୋଲେ ଚକ୍ର ପାଣି ଅର୍ଜୁନ କର କରେ ଧରି ମିଳିଲେ ନିଜ ପୁରେ ହରି କୃଷ୍ଣ ଅଦ୍ଭୁତ କର୍ମ ଦେଖି ଅର୍ଜୁନ ମନେ ଉପଲକ୍ଷୀ ବିଷ୍ଣୁ ପରମ ଧାମ ଚିନ୍ତି ନର ସ୍ୱଭାବେ କଲା ଭୀତି ଚତୁର ବର୍ଗ ଦାତା ହରି କପଟେ ନର ରୂପ ଧରି ପ୍ରାଣୀଙ୍କୁ କରେ ଅନୁକମ୍ପା ଏତେ ବିଚାରି କଲା ଶଙ୍କା କହନ୍ତି ସୁକ ମୁନିବର ଶୁଣ ପରୀକ୍ଷ ଦଣ୍ଡଧର ଏ ଆଦି ଯେତେ କର୍ମ ହରି କଲେ ମନୁଷ୍ୟ ଦେହ ଧରି ନାନା ବିଷୟ ଭୋଗ ଭୁଞ୍ଜି ଦେବ ଦାନବ ମନୋରଞ୍ଜି କ୍ଷତ୍ରିୟ ଧର୍ମର ଉଚିତେ ବ୍ରାହ୍ମଣ ବାକ୍ୟ ବେଦ ମତେ ଅନେକ କଲେ ଯଜ୍ଞ ଦାନ ଯେ ବେଦ ଆଗମ ବିଧାନ ଯଜ୍ଞ ଭୋଜନେ ତୋଷ ହୋଇ ଯେମନ୍ତେ ଇନ୍ଦ୍ରବର ସୋଇ ଅଶେଷ ସୁଖ ସେହି ମତେ କୃଷ୍ଣ ବରସିଲେ ଜଗତେ ବ୍ରାହ୍ମଣ ଆଦି ପ୍ରଜା ଯେତେ ସର୍ବସମ୍ପଦ ନାନା ମତେ ଯାଦବ ବଂଶେ ହୋଇ ଜାତ ସଙ୍ଗତେ ଘେନି ପଣ୍ଡୁ ସୁତ ନିମିତ୍ତ ମାତ୍ର ତାଙ୍କୁ କରି ଭାରା ନାସିଲେ ନରହରି ଅଧର୍ମ ନାଶୀ ଧର୍ମ ପାଳି ଜଗତନାଥ ବନମାଳି ସେ କୃଷ୍ଣ ଚରଣ କମଳେ ସୁଜନ ଚିନ୍ତ ଧ୍ୟାନ ବଳେ ମାୟା ସଂସାରେ ନୁହରତ ଛାଡ଼ି ଅମୃତ ଭାଗବତ ଏ ସୁଖ ନା ବହେଲେ ଛାଡ଼ି ନମର ଭବ ଜଳେ ବୁଡ଼ି କୃଷ୍ଣ ଚରଣେ କରି ଆସ କହଇ ଜଗନ୍ନାଥ ଦାସ ଭାବେ କୃଷ୍ଣ ଚରଣେ କରି ଆସ ଭାବେ କହଇ ଜଗନ୍ନାଥ ଦାସ ହରି ହରି ବୋଲ ଇତି ଶ୍ରୀମଦ୍ଭାଗବତେ ମହାପୁରାଣେ ପାରମହଂସ୍ୟାଂ ସଂହିତାୟାଂ ଦଶମସ୍କନ୍ଧେ ଉତ୍ତରାର୍ଦ୍ଧେ ଦ୍ୱିଜକୁମାର आनयनं नाम 95तम अध्याय।